जय जगन्नाथ सांग मैंने चलो देखिए आज कौन कर ମାଛ ଖେଳଉଛି कौन कर ମାଛ ଖେଳଉଛି ଚୁଙ୍ଗୁଡି ମାଛ କଣ ଚୁଙ୍ଗୁଡି ମାଛ ତ କଣ चिंगुड़ी दिखाओ ଚିଙ୍ଗୁଡି चिंगुड़ी बर्तमान हमारा खेला चलছে ବଡ ଚୁଙ୍ଗୁଡି ମଝି ସାଇଜି କଣ କିଲୋ ଏଟା କଣ ବର୍ତ୍ତମାନ ମଟନ ହେଇଛି କଷା ଚାଲିଛି ମଟନ ଦେଖ କଷା ଚାଲିଛି ମଟନ ଟା ଦେଖନ୍ତୁ ମଟନ ହେଇଛି वो हनुमान गीत गाइल हनुमान गीत गा हनुमान गीत गाउल हनुमान भेगी चली गला मटीरू खातो खाए खाया बिसारी जय श्री राम हे फतो छरे राम राम लीला कहेला जते कोई हनुमान भेगी चली गला मटीरू खातो खाए खाया बिसारी जय श्री राम तोटा तुम तो काट देलଣି ମତେ କହିନୁ ଆଗରୁ ତୋରି ମାଛ ରଖିଥାନ୍ତି ଲମ୍ବା କରିକି କେତେ ଥର ଦେଖଉଥିଲେ ଥରେ ଦେଖିଦେଲ ଆଉ ଥରେ ଦେଖିଦବ ନା ଭଲ କଥା ଆଉ ଥରେ ଦେଖିବେ ତୋ ଚୁଙ୍ଗୁଡି ମାଛକୁ କି କଥା ତୋ ପୁଅକୁ ଉଠଉନୁ ଦେଖନ୍ତୁ ବର୍ତ୍ତମାନ ମଟନ ଟା ହେଇ ଆସିଲାଣି मटन टा हेई आसलानी वर्तमान जेहेतु काली गुरुवार से नुआ वर्ष पड़ुची आउ काल तो किसी आइंष आइटम हो पारनी लगे आज करा ही जाउची आ पानी दे दवा बर्तन पानी देदेली ढांकुन टा घोड़े दवा ढांकुन दे दीजिए तार से सीटी आसु बर्तमान चिंगुड़ी हलदी गोला होगी थुआ बर्तमान भाजी दवा
ଚିଙ୍ଗୁଡ଼ି ଭଜା ହଉଛି। ହଁ ସେ ଖାଇସାରିଲେଣି। ଚିଙ୍ଗୁଡ଼ି ବର୍ତ୍ତମାନ ଭାଜି ଦଉଛୁ। ମଟନ ଟା ହେଇ ଆସିଲାଣି। ଏଇଟା ଗୋଟେ ତୋଡ଼ି ମାଛ ଦେଖନ୍ତୁ। ଏଇଟା ବର୍ତ୍ତମାନ ଭାଜିବା। ମଟନ ତ ହେଇ ଆସିଲାଣି ଆଉ, ହେଇଗଲା ମଟନ ଟା ଆଉ। ତୋଡ଼ି ମାଛଟାକୁ ଭାଜିବାକୁ ପକେଇଦେଲି। ତୋଡ଼ି ମାଛଟା ଦେଖନ୍ତୁ ବର୍ତ୍ତମାନ ଆମ ମଟନ ହେଇଗଲା। ବର୍ତ୍ତମାନ ମଟନ ଟା ହେଇଗଲା। ମାଛ ହେଇଗଲାଣି। ବର୍ତ୍ତମାନ ମଟନ ଖାଇବାକୁ ବାହାରିଲୁ। ଭାତ, ମଟନ ରହିଲି ସାଙ୍ଗମାନେ, ନମସ୍କାର।